ॐ नमो भगवते वासुदेवाय। ମୋର ଗୋଟେ ତ ଅଦ୍ଭୁତ ଧାରଣା ଥିଲା ପିଲାବେଳୁ ଯେ କୃଷ୍ଣ ହିଁ ମୋର ଗୁରୁ। ସେଥିପାଇଁ ମତେ ନିଗମାନନ୍ଦଙ୍କ ଜଣେ ପ୍ରମୁଖ ଶିଷ୍ୟ ପିଲାବେଳେ ଗାଇଡ୍ କରୁଥିଲେ। ତାଙ୍କର ମୋର ଏକାଠି ଯିବୁ ଘରୁ ଚାଲି ଚାଲିକିରି ପ୍ରାୟ 10 କିଲୋମିଟର ଦୂର ଧଉଳିଗିରି। ମାନେ ଆମେ ମାନେ ଗଭୀର ଭାବେ ଆଲୋଚନା କରେ, ମାନେ ବାହ୍ୟ ଜ୍ଞାନ କିଛି ନଥାଏ। ଧଉଳିଗିରି ଉପରେ ବସିବୁ, ମାନେ 4ଟା ବେଳେ ଯିବୁ ଚାଲି ଚାଲିକିରି, ସେଠି ବସିବୁ ରାତି 9ଟା ସାଢେ 9ଟା 9ଟା ପର୍ଯ୍ୟନ୍ତ। ଅନ୍ଧାର ହେଇతే ଯାହା ଚାଲିଥାଏ ଆଲୋଚନା, ସେଠୁ ଚାଲି ଚାଲିକି ଫେରିବୁ। ମାନେ ମୋର ଗୋଟେ ସିଏ ମତେ କହିଲେ ଆମ ଗୁରୁଦେବ ପ୍ରଥମ ଥର ପାଇଁ ଆସିବେ, ଆପଣଙ୍କୁ ଦୀକ୍ଷା ଦେଇଛି। ସେ କଣ କି ମତେ କେତେ ଦିନ ପରେ କହିଲେ ମୁଁ ଆଉ ପାରୁନି, ଆଉ ତମକୁ ଯୋଗ ସାଧନା କରିବ। ମୁଁ ଯୋଗ ସାଧନା ମାନେ ଏ 5 ଜଣଙ୍କ ଯୋଗ ନୁହେଁ, ଗୋଟେ ୟୁନିକ୍ ଯୋଗ। ମୁଁ କଣ କରିବି ନା ବ୍ରହ୍ମମୁହୂର୍ତ୍ତ। ମୁଁ ବ୍ରହ୍ମମୁହୂର୍ତ୍ତ, ମୋ ସୂର୍ଯ୍ୟ ତ 7ଟା ନହେଲେ ପାଆନ୍ତି। ବ୍ରହ୍ମମୁହୂର୍ତ୍ତ ମଜା କେବେ ସମ୍ଭବ? ଯଦି ପିଲାବେଳେ ମୋ ସବୁ ସାଧୁ ସନ୍ଥ ହିଁ ସାଙ୍ଗ ଥିଲେ, କିନ୍ତୁ ଡେରି ଉଠିଥିଲି ନା ନାଇଁ ଗୋଟେ କଥା କର, ମୁଁ କେତେ ମନ୍ତ୍ର କହୁ ହେଲେ ଏଇଟା ଗୁପ୍ତର। ଏ ମନ୍ତ୍ରଟା ପାଠ କରି 3ଟାରେ ନିଜ ଭାଙ୍ଗିବ। ମୁଁ ବଡ ଲାଇଟ୍ ନେଇ ଡେରିରେ କରି ବିଞ୍ଚ ନଉ, କିନ୍ତୁ ମୁଁ ସେ ମନ୍ତ୍ରଟା ପାଠ କରି ସତୁଶତ 3ଟା ବାଜେ 15 ମିନିଟ୍ ଅଛି। ମୋ ମୁଣ୍ଡଟା ଥଣ୍ଡା ହେଇଛି। ମୁଁ ଦେଖ 3ଟା କି 15 ମିନିଟ୍ ମୋତେ କୌତୁହଳ ଲାଗିଲା, ନିଦ ଭାଙ୍ଗିଲା। ଆଉ ମୋଟେ ନିଦ ଲାଗିଲା। ତାପରେ ସିଏ ଯୋଉ ଢଙ୍ଗରେ ତୋର ଇଷ୍ଟ କିଏ? ମୁଁ କୃଷ୍ଣ ଗୌର କାଳିଆ ଦଳନ ଇଏ ଥିଲେ। ସେ ତ ଇଷ୍ଟ ପାଖରେ ବସିକିରି କୃଷ୍ଣ ତ ସମସ୍ତଙ୍କ ଇଷ୍ଟ, ବିଭିନ୍ନ କୃଷ୍ଣ ତ ଆଇଡେଣ୍ଟିଫାଇ ଆସିଥିବ। ଆଉ ମତେ ତାହେଲେ କୃଷ୍ଣ ପାଖେ ହେଇକି ଏମିତି କହିବ, ଏମିତି ବସି ନାକ କାନ ତ ଅନେଇବୁ, କଣ କରିବ ନ ନାଭିବ, ସେ ଯାହା କହିଥିବେ। ମୁଁ ବସି, ସେତେବେଳେ ମୁଁ ଷ୍ଟୁଡେଣ୍ଟ, ଛାତ୍ର, ବିଜେପି କଲେଜରେ ପଢୁଥିଲୁ ଛାତ୍ର। ମୁଁ ଏମିତି ବସି ପ୍ରଥମ ଦିନ ଅତି ଅଦ୍ଭୁତ ଭାବରେ ସବୁ ଯାହା କହନ୍ତି ଦିବ୍ୟ ସୁଗନ୍ଧ ସବୁ, ମାନେ ଡିଭାଇନ୍ ସ୍ୱାଦ। ମୋର ଗୋଟେ ଯାହା କହନ୍ତି ବିକ୍ରମାଦିତ୍ୟ ଭୋଜ ରାଜ୍ୟ ସେ ବିକ୍ରମାଦିତ୍ୟ ଗୋଟେ ଚିନ୍ମୟ ଆନନ୍ଦ ଲହରୀ ଥିଲା। ସିଏ ଦୂରରେ ରହୁଥିଲା, ମୁଁ ଗଭର୍ଣ୍ଣମେଣ୍ଟ ପଟେ, ସିଏ ରେଲ ଲାଇନ୍ ଆରପଟେ ଗୌତମ, ମାନେ ପ୍ରାୟ 2 କିଲୋମିଟର ଦୂର। ସିଏ ତଥ୍ୟ ଆସିଲେ, କୁନା ଆଜି କଣ ହେଲା କି? ଆଜି କଣ ହେଲା କି? ମୁଁ କହିଲି ଆଜି ସବୁ ଦିବ୍ୟ ସୁଗନ୍ଧ ସବୁ ଆସିଲା। ନା ଆସିଗଲାଣି। ତା ପରଦିନ ମୁଁ ସେଇ ଭାବରେ ବସିଛି। ହଠାତ୍ ମୁଁ ଦେଖିଲି ଗୋଟେ ଅଦ୍ଭୁତ ଶବ୍ଦ, ଯେମିତି ମାନେ ଘଣ୍ଟି ବାଜିଲା ପରେ, କିନ୍ତୁ ଗୋଟେ ଡିଭାଇନ୍, ଗୋଟେ ମାନେ ପୃଥିବୀରେ କୌଣସି ନୁହେଁ ବା ସ୍ୱର୍ଗୀୟ ନୁହେଁ, ଗୋଟେ ମାନେ ଓମ୍ ଶବ୍ଦ, କିନ୍ତୁ ଘଣ୍ଟାରେ ଏଇ ଯୋଉ ବାଜୁଛି, ଘଣ୍ଟି ବାଜି ସମର୍ଥନ ହବା, ସେମିତିଆ ଗୋଟେ କେମିତି ଡିଭାଇନ୍। ସେଟା ମୋ ଭିତରେ ଆହୁରି ଆନନ୍ଦର ଗୋଟେ ଲହରୀ ଖେଳିଗଲା। ମୋର ବାହ୍ୟ ଜ୍ଞାନ ଲୋପ ପାଇଗଲା। ସେ ଦୌଡ଼ି ଆସିବ, କୁନା ଆଜି କଣ ହେଲା? କୁନା ମୋ ଡାକ, ଆଜି କଣ ହେଲା? ମୁଁ ଆଜି ଗୋଟେ ଅଦ୍ଭୁତ ଶବ୍ଦ ମୁଁ ଶୁଣିଦେଲି। ଆନନ୍ଦର ଲହରୀ ଖେଳିଗଲା ମୋ ଭିତରେ। ଆଉ ସେଇଠୁ କହିଲେ, ତା ପରଦିନ ମୁଁ ବସିଛି, ଗୋଟେ ମୁହୂର୍ତ୍ତ ପାଇଁ ଅନେକ ଲୋକ ମାନେ ଜ୍ୟୋତି ଦେଖିଛନ୍ତି, କିନ୍ତୁ ସେ କହିଲେ ଅନ୍ୟ ଲୋକ ଜ୍ୟୋତି ଦେଖେ, ଏଇଟା ଭିତରେ ଆକାଶ ପାତାଳ ତଫାତ। ମୁଁ ଦେଖିଲି ଗୋଟେ ଚିନ୍ମୟ ଜ୍ୟୋତି। ମୁଁ ପ୍ରାୟ 10 ମିନିଟ୍ ଖଣ୍ଡେ କିଛି କହିପାରିନି, ଯେ ଭାବେ ମରିଗଲା, କିନ୍ତୁ ମୋ ଭିତରେ ଗୋଟେ ଆନନ୍ଦ ରସ ଖାଲି ଖାଉଥିଲି। ମୁଁ ଭାବୁଥିଲି ପୃଥିବୀର କଣ ସମଗ୍ର ଭ୍ରମଣ ସବୁ ଆନନ୍ଦ ଆଣିକି ଆସିବା ସମାନ କରିବ, ଏଇଭଳିଆ ମତେ କହିବ। ମୋର ମୋ ମନେ ଅଛି, ମୁଣ୍ଡ ବାଳୁରା ସବୁ ଛିଡା ହେଇଯାଇଛି, ମାନେ ଆନନ୍ଦ ଇଏ ସବୁ ଇଏ। ତାପରେ ସେ ଦୌଡ଼ି ସେ ଦୌଡ଼ି ଆସିଲେ, ଆସି କହିଲେ, ନା ଆଜି କଣ ହେଲା? ମୁଁ କହିଲି, ମୁଁ ଅନୁଭୂତି କହିଲି। କହିଲେ, ନା ଗୋଟେ କଥା କହିଲେ, ମୁଁ ଆଉ ପାରିବିନି, ଆଇ କ୍ୟାନଟ୍ ଗାଇଡ୍ ୟୁ। ତାପରେ ମୁଁ କହିଲି, କଣ କରିବା? କହିଲେ, ମୋ ଗୁରୁଦେବ ମତେ ଗୋଟେ ସନ୍ଦେଶ ଦେଲେ, ତୁ ଯେ ରାଜି ହବୁ, ତୁ ଏଇଠି ବସ, ସେ 5 ମିନିଟ୍ରେ ଆସିବି। ମୁଁ କଣ ତତେ ଦୀକ୍ଷା ଦବ?
मैंने कितना अप्रगट देख प्रथम थर शेष तो से तो विषय मत सूचना देले और से भारी खुशी तू राजी जा से सांगे सांगे गुरु निगम से कहे आसवे तो फ्रंट रे तोर सब क्वेश्चन आंसर करेंगे तू जहाँ कह तेणु ते दीक्षा देवे ते एम्ब्रास करेंगे आलिंगन करेंगे आशीर्वाद देवे चलिए मत गोटे तो ताजुब माना कहला सुना मुझे आज पर्यटन ये करनी जस्ट मत 5 मिनट 2 मिनट खाली येस कहीदे से सांगे सांगे आसवे अपेक्षा करे मुझे कहीदेली मुझे बाणी मोर अंतरात्मा को एत पुलकित कर देखी मुझे मोर ऋण के सुझी पाई किंतु कौन करी मोर गोटे बलवत धारणा कृष्ण मो निज गुरु कृष्ण व्यतीत मुझे आक्सेप्ट कर कहना कृष्ण बोलते डायरेक्ट यू आर इन ह्यूमन फॉर्म मनुष्य सुन मोर फिलिंग्स आसनी कृष्ण ओनली आई कैन एक्सेप्ट ओनली कृष्ण से भावटा मोर थी तेणुक प्रभुपा पाक मुझे सब दीक्षा ना प्रभुपा जगन्नाथ प्रसाद चौधरी जगदानंद दास दिगमर पट्टनायक दिग्पति दास सब गुड़े मुझे देखा गुरुदेव मत कहे तुम्हें प्रभुपा तुम निजे दीक्षा नो ना गुरुदेव दीक्षा दिखती प्रभुपाद हूँ प्रभुपाद साक्षात पाँच मैंने आठ बड़ भाग्य कौन कि मत क्या लगे ओनली कृष्ण ओहो सी तो तुम बुझे तुम बुझ गुरुदेव भाई मुझे चार लेखा लिखी कली गुरुदेव जो जयपद से मत कहल गुरुदेव मत निजे नहीं तो बुलेले जोगपीठ पेड़ से बुलेले मैं गुरुदेव मुझे भुवनेश्वर समाजा देवी गुरुदेव हसिले कहले कृष्ण इच्छा मात्र बाटू मुझे चली आसि मु भुवनेश्वर आनंद लहरी खेलगला बहु भक्त मैंने अपेक्षा करते वर्ष वर्ष धरी तो आलोडन खेलगला जो जन दीक्षा था मुझे जानी मुझे दीक्षा नहीं बोली मत गोटे धरी कृष्ण मोर गुरुदेव तो फास्ट दीक्षा कटा यांकर दीक्षा दे आरंभ होनी मुझे आसनी मुझे जानी शुद्ध रात्रि ना मुझे के दिन पर आज के देखा मुझे रात पहुंची गली मुझे सब नंडा है बस साधु आमर अच्छी गुरुदेव रांधे जयपद मुझे दीक्षा नहीं गुरुदेव प्रति अनुरोध सी बस मत कहना एत डेरी कला ना महाराज ये खुशी दिन घंटा अपेक्षा कर आसले मुझे मत कहीं अपेक्षा कर नंडा हम शीघ्र बस मुझे मैंने प्रथम जान सतर मुझे कथा दीक्षा का मुझे आक्सेप्ट कर मुझे बुझी पारि मुझे दीक्षा नहीं मोर सेकेंड इनिशिएशन मोर प्रकृत मुझे विथ अंडरस्टैंडिंग एंड सरेंडर ये गुरुदेव मिले हस्पिटाल में गुरुदेव सब कृष्ण अरेंजमेंट एमती व्यवस्था थी कृष्ण गोपाल तो सेमती व्यवस्था थी मोटामोटी कह कथा हूँ अभय चरणारविंद आमको प्रपन्न होगा पड़ो एवं अभय चरणारविंद प्रपन्न हबार मार्ग हूँ पाखे पूर्ण प्रपन्न होता साधुंकर चरण यहाँ स्वयं कृष्णकर बाणी आदि पुराण में से अर्जुन कहते ये अर्जुन जो मैंने डिमांड करती प्रत्यक्ष भाव से मोर शिष्य मुझे से भक्ति को स्वीकार कर किंतु मो चरणारविंद ये संपूर्ण प्रपन्न तार के क्षमा मुझे पाखे समर्पित यहाँ हूँ कृष्णकर प्रदर्शित मार्ग मार्ग को ही हमको स्वीकार करा पड़ो बुझा पड़ो निजे समर्पित होगा पड़ो निताय गौर हरि बोल हरि बोल हरि बोल निताय गौर हरि बोल निताय गौर हरि बोल हरि बोल हरि बोल जय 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 प्रभुपाद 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 जय जय प्रभुपाद जय जय गुरुदेव जय जय गुरुदेव
हरे कृष्ण।